ሰላመትና ትከበቶ ትረየሞ አቅሩብ እንደጋኩም በርናቢና ታባል ህሌኩም ሓይሳም መተቅብለት ቴሌቪዝዮን ኤርትርያ እንደ ትሌኩ አኽባር ቀድም ግልኩም ወክም አለሙዴ ሰልፍ ለዓባይ አርእሱም። ዮም ባጋኣ መርመራታት 29 መዋጥን ቫይረስ ኮሮና ከም ዝተረክበዮም ተኣከዳ። ሓክመ እቅሊም ዓንሰባ ቴለል ዓማር ልግናሕ ሙዴርያት ልዛየር። እት እዳረት ደዋይሕ በዳት መሻረከት ተዕሊም ፍገሪት ሰኔት ትረከበት። ሩስያ ዝያድ ገያደት ክርን ለልትፌተት ሰዋሪኽ ክምሰል ትትዓንደቕ ኣከደት። ህድግ በርናምጅ ነወዊ ኢራን እዶንጎበ እሉ ወርሕ ክም ለአነብት ተአመረ። እት ቺለ ፍንገ ስካን አቅሊም ማፑቼ ወቅዋት አምን ምን ሐዲስ ነዓር ቀንጻ። ርእስ ለአኽባር ታብዕ ጸናሕኩም፣ መዝሄ ዲብ ተፋሲሉ። ዮም እት መራክዝ ክልኩል ወመርመራታት አቃሊም ግብለት ምግብ ዓንሰባ ወግብለት በሐር ቀያሕ በጋ ናይ ላቦራቶሪ መርመራታት 29 መዋጥን ቫይረስ ኮሮና ክም ሰረክበዮም ተአከደ። እቶም ህይ 16 ምን መራክዝ መርመራ አቅሊም ግብለት በህለት፣ ስስ ምን ዓዲ ቀይሕ፣ ሐምስ ምን ዓዲ ዃላ፣ ሰለስ ምን እንዳ ገርግስ፣ ክልኦት ህይ ምን ማይ ምኔ፣ ስስ ምን አስመራ በህለት፣ ሰለስ ምን መርከዝ መርመራ፣ ሰለስ ህይ ምን መርከዝ ክልኩል፣ ሐምስ ምን አቅሊም ዓንሰባ በህለት፣ አርባዕ ምን ከረን፣ ኦሮ ህይ ምን ዓድ ተክሌዛን እት ገብኦ፣ ሰለስ ምን መራክዝ ክልኩል፣ ክልኦት ህይ ምን መራክዝ መርመራ ክምሰልሁማ፣ ክልኦት እት ዓሰብ አቅሊም ግብለት በሐር ቀያሕ ክልኩላም ለዐለው ቶም። እሊ ክእና እንደ ሀላ፣ ቫይረስ ኮሮና እንደ ረክበዮም ከእት ስብዳልያት አቅሊም ምግብ ልትዓለጆ ለህለው ሰለስ መዋጥን እንደ ሐየው ሱሩሓም ሀለው። ብአሳስ እሊ ዓም ዕልብ ናይላ ቫይረስ ኮሮና ለረክበዮም መዋጥኒን እስክ ለዮመተ 6910 ባጽሕ ሀላ። 6744 ምን እሎም እንደ ሐየው ለትሳርሐው፣ 45 ለትወፈው ወ121 ህይ እስክላ እት ስብዳልያት ልትዓለጆ ለህለው ቶም። ውዛረት ዓፍየት 4 ኖቬምበር ሰነት 2021። ሓክም አቅሊም ዓንሰባ ሰፊር ዐብደላ ሙሳ እት ሰማን ሙዴርየት ዝያረት ሰጀላ። እለ ለኸስስ ተቅሪር ብና ተፋሲሉ ሄነ ምን ሓምድ አቡበከር። ሓክም እቅሊም ዓንሰባ ሰፊር ዐብደላ ሙሳ እብ መስኡሊን ለትፈናተው አጅህዘት እቅሊም እንደ ተላ፣ ቴለል ሐርስ፣ ከደማት እጅትማዕየት ወብዕድ በራምጅ ዐማር እግል ልርኤ እት ሰማን ሙዲርየት ዝያረት ሰጀላ። እተ ምን ዮም 17 አስክ 30 ኦክቶበር ለዐለት ዝያረት፣ ሐረስቶት እዳረት ደዋይሕ መለብሶ ሙዲርየት ሐልሐል ፈድላ ቀደም እለ ለወደው ወራታት ሕፍዘት ማይ ወትርበት እተይ ብርኩት እግል ለአቱ ሰእየት ምመ ህሌት፣ እብ ደረጀት እቅሊም እብ ሰበብ መትአኻር ዝላም፣ ለኢሳዌት መትመዳድ ወቅያስ ዝላም ወከረም እብ ሻፍግ ምን አትካረመት፣ ለእተይ ሰእየት ክምሰል አለቡ እግል ልትአመር ቀድረ። እዳረት እቅሊም ወአጅህዘተ እተ ዝያረት ሓለት ሙአሰሳት ተዕሊም፣ ዓፍየት፣ ክጡጥ ምዋሰላት፣ ኸዛናት ወብዕድ እተ ራውቱ መባኒ ሙአሰሳት ተዕሊም ወዓፍየት አሳናይ ክምሰል ለትሐዝዩ፣ መሻቀይ እግል ልትወጀድ ወሐዲስ እግል ልምጸእ ክምሰል ቡ፣ መጋደ አፍሱል ተድሪሴ ሕሉል እግል ልትባሰር እሉ ክምሰል ወጅቡ ፈህመው። ምስል ሙዲሪን ሙዲርያት፣ አንፋር መጅልስ፣ መስኡሊን እዳራት ደዋዬሕ፣ ሰብ ገጽ ወወካይል ሸዕብ እተ ገብአ ህድግ፣ እብ ክሱስ በራምጅ ሰነት 2022 ወዶር መዕያ እበ ከስስ ተውድሕ ፋይሕ ለሀባ ሰፊር ዐብደለ ሙሳ፣ እተይ ሐርስ አግዳ እታ ቀደም ሒን ከረም ለገብእ ጅህድ ቱ ሰበት ለተርክዝ፣ ሐረስቶት እት ወራታት ሕፍዘት ማይ ወትርበት መሰባል እግል ልክደሞ አትፋቀደ። ብዕዳም መስኡሊን አቅሳም ወአፍረዓት ኦሮት ከእት መጃሉ ተውድሕ ቀደመ። ሙሽተረከት እብ ተረቶም ሙዲሪን ሙዲርያት ወመስኡሊን እዳራት ደዋይሕ ራፍዓመ ለሀለው መስኡልየት እንደ ፈህመው፣ ምስል ሸዕብ እት ልትጋመው ለልትረአ መጋድዕ እግል ለአርሁ ጅህዶም እግል ለዚዶ፣ ሸቅየት ኸዛናት እግል ልትከደም እሉ፣ ሕዲነ አምቡላንስ ሕሉል እግል ልርከብ ፋነው። እት ደንጎባ ሓክም እቅሊም ዐንሰበ ሰፊር ዐብደለ ሙሳ፣ እት ወርሕ ጃንዋሪ 2022 ለገብእ ሕርያን መስኡሊን እዳራት ደዋይሕ ለኸስስ ተውድሕ ሐቆ ለሀበ፣ ምን ጽባብሕ መዳሊት ወአትፋዝዖት እግል ልግበእ ፋና። እት ሙዲርየት ገልዓሎ እግል ሰለስ ወርሕ ጀለቦት ዓሳ እብ ሸርሕ ወፍዕል ተእሂል ለነስአያ 25 አዋልድ አንሳት ዳሕርያ። እታ እብ መዓውነት ማሕበር ወጠን ሸባባት ወደረሰ ኤረትርያ ወውዛረት ርዝቅ በሐር ለትነዘመ ተእሂል ለሻረከያ፣ ምን እዳራት ደዋይሐን ለትፋገረያ ወሬፍዐት ዓኢላት ክምተን ለሐበረ መስኡል ማሕበር ወጠን ሸባባት ወደረሰ ኤረትርያ እት ሙዲርየት ገልዓሎ አሰይድ አሕመድ ሕሞ፣ ለእግሉ ረክበያ ተእሂል እብ ፍዕል እግል ልክደማ እቡ አርደት እግል ትጥፋሕ ክለን ትፋና። ለበዝሐው እት ግንራሪብ በሐር ለነብሮ መዋጥኒን መናበረቶም ምስል በሐር ሰበት ትጻበጥ፣ ምስል አርዛቅ ናይላ ድዋራት ለናስብ ተእሂል ሂበት ምህም ክምሰልቱ ለሐበረ ሙዲር ምዴርየት ገልዓሎ አሰይድ መሕሙድ እብራሂም እብ ተረቱ፣ ለተእሂል ነስአ አዋልድ አንሳት ሰዳይት እግል ትግበእ እግለን ክምሰልቱመ ሐበረ። ርኢስ ማሕበር ወጠን ሸባባት ወደረሰ ኤረትርያ አሰይድ ሳልሕ አሕመድዲን፣ ማሕበር ምህናት ባቅዕ ለተዐንደቀው ሸባባት እብ ዓመት ሻባት ህይ እብ ፍንቱይ አፍርዮት ምነ መትሐሳር ለከድም እሉ ዳይ ክምሰልቱ እንደ ሸርሐ፣ እታ ምዴርየት ሕድ ለሸብህ ተእሂል እግል ልትሀየብ ዝያድ እግል ልትከደም እሉ ህይ ወደሐ። እት ምዴርየት ገልዓሎ እት ሰነት 2019 ሕድ ለሸብህ ተእሂል ህዩብ ክምሰል ዐለ ልትዘከር። እት አቅሊም ዐንሰባ እበ ገብእ አትፋዝዖት ወለልትነዘም መሓደራት እት መትበረዖት ደም እብ ምራድ ኖስ ለዐለት ፈዛዐት እት ትትወቀል ምን መጸት፣ እት ሙዴርያት ከረን ወሐመልማሎ ዕዉት መትበረዖት ደም ሰርገላ። እታ ምን 25 እስክ 30 ኦክቶበር ለገአ በርናምጅ ምን ሸቃለ ሕኩመት፣ ደረሳ ካልኣይት ደረጀት ወኩልየት ሐርስ ክምሰልሁመ አንፋር ቅዋት ድፋዕ 552 ሐፋዘት ደም ተበሩዓት ክምሰል ትረከበ፣ እት ወጠንያይት ባንከ ደም መስኡል ክዳማት መትበረዖት ደም አሰይድ መሓሪ አብርሃም ሸርሐ። ሰይድ መሓሪ እንደ አትላ መትበረዖት ደም እግል ልትረሸድ፣ መሓበር ወጠን መትበረዖት ደም ወድዩ ለሀለ ጅህድ ህዬ ነሐምዳ። እት ወጠንያይት ባንከ ደም መመቅርሓይ ክዳማት አትፋዝዖት አሰይድ ክብረአብ ገብሩ እብ ተረቱ፣ ፊራሮ መትበረዖት ደም እት ፈዛዐት ክም ለአተርግዝ እንደ ሸርሐ፣ ብጽሐት ለህሌት ደረጀት ፈዛዐት እግል ትትወቀል ጅህድ ሕበር ክምሰል ለአትሐዜ ህዬ ሐበረ። መስኡል ማሕበር መትበረዖት ደም አቅሊም ዐንሰባ ሻባን ኑር ሁመድ ህዬ፣ መትበረዖት ደም እግል አንፋር ማሕበር ሌጣ ሰበት ኢልተረክ፣ እት ኩሉ መጅተማዕ ወሸቃለ ሕኩመት እብ ትሉሉይ አትፋዝዖት ክምሰል ገብእ፣ ኩሉ ክፋል መጅተማዕ ህዬ መሻረከቱ እግል ለዓቢ አትፋቀደ። እት እዳረት ደዋይሕ በዳ መሻረከት እት ዐገሎ ተዕሊም እብ ዓመት ናይ አዋልድ አንሳት ህዬ እብ ፍንቱይ እግል ትዕበ ለገአ ጅህድ ለተአትናይት ፍገሪት ትትረከብ ምኑ ክምሰል ህሌት ተአመረ። ሙዲር መድረሰት አወላይት ምግባይት ወካልኣይት ደረጀት ቦሎሌ ኡስታዝ ከድር እብራሂም እተ ሀበየ ሐብሬ፣ እትላ ሰነት እላ ምን አወላይት ደረጀት እስክ ካልኣይት ደረጀት ዝያድ 100 አዋልድ አንሳት ለልትረከብ አቶም፣ ሐድ 500 ደረሳይ እት ዐገሎ ተዕሊም ክምሰል ልትረከቦ እንደ ሸርሐ፣ እሊ ሑድ ለመስል ዕልብ ምስል ለቀደም እላ እታ ደዋረት ለዐላ ቅያስ እት ልትረኤ ሄራር ዐበ ክምሰል ቴነ አከደ። እታ ትትሐዘ ደረጀት እግል ትትበጸሕ ለጅህድ ክምሰል ለአተላሌ እት ለሐብር ህዬ፣ ዕላቀት ሱላስየት አሳስየት ሰበት ተ እግል አደቀቦታ ልትሸቀ ክምሰል ሀላ ወደሐ። ኡስታዝ ከድር እብራሂም እት ደንጎባ ሰነት 2018 እብ ዝላም ዐገብ ለከርባ መብና እግል ልስኔ ትፋነ። ሓይሳም መተቅብለትና ሐቆላ መትዓደይት ህዬ አኽባር ካርጅ። ቅዋት በሐር ሩስያ ምና ትመጽእ ሰነት ዝያድ ገያደት ክርን ለልትፌተት ሰዋሪክ እግል ልትዓንደቅ ክምሰልቱ ርኢስ ቭላዲሚር ፑቲን አተመረ። ለበርናምጅ ክፋል ናይላ መቅደረት ዐስከርየት ሩስያ እግል ጠወሮት ገብእ ለሀለ ጅህድ እት ገብእ፣ እት ሕገ ፈርሀት ካርጅ ተረት ዛይደት ክምሰል ቡመ ሐበረ። ለበርናምጅ እብ ጂኦ መሳልሕ ስያሰት ምስል ሩስያ እት ፍንጌር ለህሌት አምሪካ ልእከት ለለሓልፍ ክምሰልቱ መሐልሊን ዐስከርየት ወግምናዮም ለህይቦ። ሩስያ ሜዛን ቅወት እግል ፈንጥራ ጀርበ እግል ለአወድያ ድወል ምስዳር እግል ትንሳእ ክምሰል ትቀድር ርኢስ ቭላዲሚር ፑቲን እት ዮም 1 ኖቬምበር ተሕዚራት ክምሰል ሀበ ልትዘክር። ድወል ምውዳቅ ጸሓይ ምስል ሩስያ እታ ለለአትሓድድ ድዋራት ወድያሁ ለህለያ ተሐሩካት ዐስከርየት መቅደረታ እግል ተአደቅብ ክምሰል ለአትናይታ ሩስያ እብ ትሉሉይ ዲብ ሸርሕ ጻንሐት ተ። በርናምጅ ነወዊ ኢራን ለከስስ እትፋቅ ሰነት 2015 እግል ለሐሶሰ ለአማመ ህድግ እት ደንጎባ ናይ እሊ ወርሕ ጎነ እብ ድግማን ክም ለአነብት ኢራን ዲብ ዮም 3 ኖቬምበር አተመረት። ለምን ዮም 29 ኖቬምበር እት ፍንጌ ኢራን ወድቁባት ድወል እት ኦስትርያ መዲነት ቪየና ለገብእ ህድግ፣ አግዳ እግል አምሪካ እታ እትፋቅ እግል ብልሰት ወእት ረአስ ኢራን ቅሩር ለሀለ መንዕ እግል ልትረፈዕ ክምሰል ለአተርግስ ሸርሐ። እታ እትፋቅ ለፈረመት አምሪካ፣ እት ሰነት 2018 ምን ፈግረት ምኑ፣ እት ኢራን እብ ትሉሉይ መንዕ እት ልትቀረር ክምሰል ጸንሐ ተቃሪር ለአፍህም። ምን ሐርስ እሊ ፈዓልየት ናይለ ፍንጌ ኢራን ወስስ ድወል ድቁባት ለትበጽሐት እትፋቅየት እት ብቆት ክምሰል ትካሬትመ ልትሐበር። ለእትፋቅ እት ኢራን ቅሩር ለሀለ መንዕ እግል ልትረፈዕ፣ ኢራን ህዬ በርናምጅ ነወዊ እግል ተአንቅስ ለልብል ንቃጥ ዐለ እቱ። እት ቺለ እተ ሐልፋ ወርሕ ኦክቶበር ፍንገ ውላድ ዐድ አቅሊም ማፑቼ ወቅዋት አምን ለቀንጸ ነዓር፣ ዮም 3 ኖቬምበር እብ ድግማን ክምሰል ቀንጸ ትሸርሐ። ሰበብ ለነዓር እት አዳም ወመምተለካት መደረት ክምሰል ጀሬትመ ተሐበረ። ለነዓር ሕኩመት ቺለ እግላ እተ አቅሊም ለቀረረቱ ሓለት ብጽዓ እግል ተአትራይሙ ክምሰል ተ ሐቆ ለሐበረቱ ለቀንጸ። ለሕኩመት እተ አቅሊም ክልቅት ለህሌት ሓለት ኢመስኩበት እግል ትትሀወን ወሱክ ጄሽ ወቅዋት አምን እግል ትፈርር ክምሰልቱመ ትእምርት ህሌት። ሕኩመት ቺለ አሳስያይ ጠለባቶም ክምሰል ኢአትመመት እግሎም ለሸኩ ውላድ ማፑቼ እብ ትሉሉይ አሴራር ቀጽበ ወመዓረደት ወዱ ክምሰል ዐለው ተቃሪር ወዴሕ። አርእስ ለአክባር እብ ድግማን። ዮም እበ ገአ መርመራታት 29 መዋጥን ቫይረስ ኮሮና ክም ረክበዮም ተአከደ። ሓክም አቅሊም ዐንሰበ ቴለል ዐማር እግል ልጋንሕ እት ምዴርያት ልትዛየር። እት እዳረት ደዋይሕ በዳት መሻረከት ተዕሊም ፍገሪት ሰኔት ትትረከብ። ሩስያ ዝያድ ገያደት ክርን ለልትፌተት ሰዋሪሕ ክም ትትዐንደቅ ተአክድ። ህድግ በርናምጅ ነወዊ ኢራን እት ደንጎበ እሊ ወርሕ ክም ለአነብት ተአመረ። እት ቺለ ፍንገ ስካን አቅሊም ማፑቼ ወቅዋት አምን ምን ሐዲስ ነዓር ቀንጸ። ሒሳም መተቅብለትና አክባር እብ ዓመት እትላ ቱማም ህሌና፣ ምስላ ታርፍ ለህለ በራምጃትና ነሐድገኩም።